ወክድ መተንካብ እት ኖስ መስል ለአለቡ። ክል ነፈር ሸቃ ከዔረ ምን ገብእ እበ ሐቴ ደሚሩ ለአራቴሕ ውበ ካልእመ ሀሌኮ ልብል ከለፍሬ ለህበቱ ረክብ። እሊ እግለ ኖሱ ኦሮ ዲብ ርሑ ለአተንከባ ለወድዮ ቱ። እብ ዓመ ሸዕብ ኤረትርያ፣ እብ ፍንቲት ሕኩመት ኤረትርያ ሄኒ፣ ሐቴ ምነ እብሊ መብደእ ለተአምን ሕኩማት ናይ እድንያ ተ። ወድ ሚን አደም ምን ጸብረ ብዕዳም እንዴ አባራ፣ ርሑ እግል ለቅደር፣ ኖሱ እግል ልሽቄ፣ እበ ለህሌት እቱ አመት መናበረቱ እግል ሊዴ፣ ተድቢር እግል ልልመድ፣ ወለትፈናተ ወራታት እቡ ርሑ እንዴ ቀድረ ምን ጽብሕ ሕርየት ምን ገብእ ወቀደም ሕርየት እተ ወክድ ክቡድ ዘበን ንዳል ለዐለ ሸቀል እቡ ለዐለት ወቀይ ቱ። ፈድል እሊ ሰበት ገብአት ሄኒ፣ ዮም ኤረትርያ ወሸዕባ ፈድል ሰላም ነብሮ ለህለው። መተንካብ ዲብ ኖስ መስሎ አለቡ። ዲብ ብዕዳም እብ ደረጀት ድወል ርኤከ ምን ገብእ፣ ዲብ ብዕዳት ድወል ለአተንከበው ድወል እሎም ቶም ዮም እረይ ፈንጨጋር ገብኦ ህለው። ወዲብ ብዕዳም እንዴ አተንከበው ለአሻቁ አንፋር ብሕማ፣ ኩሉ ወክድ ሐንቴ እስትዕማር ለነብሮ ቶም። ዲብ ኖሶም ሰቀት አለቦም፣ ኖሶም እግል ለቀርሮ ኢቀድሮ። ለገብአ እተይ ምን ገብእ ወለገብአ ማል ናዮም ሰበት ኢኮን፣ ኩሉ ወክድ ርእሶም ወረአሶም ርቡሽ ዲቡ ቱ ነብር ምስሉ። ከአይ ነፈር ኖሱ እንዴ ሸቃ ወዔራ መተንካብ እት ኖሱ እንዴ ለምዳ እግል ልሽቄ ሄኒ ወቀይ ኖስ ለልሽዶ ወራታት ቱ። ከዮመቴ ሐቴ መሰል ሰኔት እግል ንርኤ ቱ። ክመ ልትአመር፣ ሕኩመት ኤረትርያ ሐቆ ሕርየት፣ እብ ዓመት እግል ኩሉ ሸዐብ፣ እብ ፍንቲት እግል ምስኩናም ወምስኩናም ሐርብ ሄኒ እብ ፍንቲት ዐቢ ተርኪዘት ወእህትማም እንዴ ሀየበቶ ሸቄ እቡ ህሌት። ምን ጽብሕ ሕርየት እንዴ አስተብዴት፣ ምስኩናም እበ ምስክናሆም ዲብ ቤት እግል ኢልትከርዑ፣ ክምሰልሁመ መስከነ እንዴ ቤለው እግል ምን አዳሞም ሐር ኢለአቅብሎ እንዴ ቤለት፣ እብ ለትፈናተ ማል ወመምተለካት ሳርሐት። ገሌ ምኑ አፍራም ዲብ ገብእ፣ ገሌ ምኑ ጀራዲን ክምሰልሁመ ቀፎ ናይ አንሃብ ቱ። ላኪን፣ መብዝሕ ወክድ ምስኩናም ምሔርበት ኤረትርያ እብ አፍራም ቱ ለሳርሐው። እሊ ሄኒ፣ ፍርም እግል ኩሎም ሰበት ክምክም ሐቴ፣ ካልአይትመ እምበላ ለረኩቦ እተይ፣ እግል ኖሶም መናበረቶም እግል ለአስኑ ምኑ ወአመት መሻሪፎም እንዴ ትበህላ ለገብአ ሕፍዝ ቱ። ከዮመቴ፣ ምነ እትሊ ወቀይ እሊ እንዴ እንተጀው፣ ሰልፍ እግል ኖሶም ዕዳዮም እንዴ ፈደው፣ ሐሬ እግል ርሖም ጋብአም ለህለው ምስኩናም ምሔርበት እግል ንርኤ ቶም። እሎም ምስኩናም ምሔርበት እሎም ምስኩናም ናይ ምዴርየት አስማጥ ቶም። ምዴርየት አስማጥ ሐቴ ምን ምዴርያት ዐንሰባ ዲብ ገብእ፣ ምን ከረን እንክር ቅብለት ለትትረከብ መዲነት ተ። ከእለ መዲነት እተ ለህለው ምስኩናም ምን ጽብሕ ሕርየት እብ አፍራም ክምሰል ሳርሐው ዲብ ህቱ፣ ከሽ ዲብ ልብሎ እስክ እለ ሀድል ዮም ሰልፍ እግል ርሖም ጋብአም ህለው፣ ወአዜማ ዲብ ሀወኖት ዕዳጋ ናይ ባኒ ዶር ቀድሞ ለህለው ቱ። ከቴለሎም ከፎ ዐለ ገብእ፣ ምን አፉሆም ነአተንሴ። እሊ መሓበር እግል ትረአው መጽአኩም፣ ባረከላሁ ፊኩም። እሊ መሓበር እለ ሄኒ፣ መሓበር ስንኩላ ለቆመት ተ። እሰልፍ ተአንብት እንህሌት አብርሃም ክፍለጼን ወወዲ ቀሺ እቦም አንበተት ተአነብት እንህሌት ሰነት 1999 ሸህር 10፣ ሸህር 10 ዮም 22 አንበተት ተአነብት እንህሌት። ተአነብት እንህሌት አነ ለፍርምና ለአባላት ለና 10 ነፈር ቱ። 10 ለነፈር ሄኒ እበ ናዮም ስንክልና ሽበህ ክብድ ለቤላቱ። እግልሚ ክብድ ለቤላ እንገብእ ለሀላ፣ ኩሎም ምን ዓይነ ስውራት ዲብ ቅሮጭ ዲብ ፓራላይስ ዲበ ተአተንክብ ትብል እንህሌት፣ እቡ ትለአስተብዴት ወለሰምያ ለናዮም ሄኒ። አነ ምንዬ እንደ አስተብዴኩም መሐመድ አድም አሕመድ መሐመድ አናቱ፣ ዐብደላ አድም መሐመድ እሊ ጀፈርዬቱ፣ እስማዒል ዐብደላ አድም እሊቱ፣ ሳልሳይ፣ ሳልሕ ዑስማን እብራሂም እሊቱ፣ እብራሂም አርአያ ዐሊ እሊቱ፣ ዐብዱላሂ መሐመድ ዑስማን ሄኒ እሊ ናት ለበቅሮጭ ቱ። ሰዓድያ ጅሚዕ መሐመድ አድም ንሲት ተሉት መጽሌት ዐስረይት ናታ። ኦሮ ወቀይ እግል ትትዐወት እቱ ገብአከ ምን ገብእ፣ ስልፍ ኩሉ እትፋግየት እግል ተህሌ እከ ብዲባ። ውሕደት ህሌት ምን ገብእ፣ ኩሉ ሀላ። ውሕደት ህሌት ምን ገብእ፣ ለጭዊት ራቴዕ ወላመ ዕግልት ሄኒ ሰኒ ወአማን ገጽ ቀደም ተአሳድር። እሎም ምስኩናም እሎም፣ እምበለ ፈድል ሕርየት ለዐለት እግሎም ውሕደት እግል ጀላብ አባይ እግል ለአፍግሮ ወድዎ ለዐለው ጅህድ፣ ሐቆ ሕርየትመ ዲብ መናበረት ኖሶም እግል ልሰይሮ እተ ወደዎ ወራታት፣ ሐቴ ውሕደት እንዴ ገብአው ሐቴ እዴ ዘለምነ፣ አድሕድ አግዳዕነ፣ ዮም ፍላን ህኩይ ሀላ፣ ዮም ፍላን ሕሙም ሀላ እንዴ ኢልብሎ፣ እሎም ቶም ዮመቴ ዴኖም እንዴ ፈደው ፈድል ሕበር ሸቀው፣ ዴኖም እንዴ ፈደው ዲብ ደረጀት ሰኔት ሀለው። ከእሎም ሄኒ ለውሕደቶም ዝያድ እግል ትጣወር ሀላ እግላ። ከክነ ለመስሎ ምስኩናም ርሖም እግል ልቅደሮ ሚ ወራታት እግል ልትናፈዕ ሀላ እግሎም። መሰል ሰኔት ላቶም ምስኩናም ሕበር ነተንስዮም። ለዐል ወተሐት ትቤ ምን ገብእ፣ ካብ ተሐብረነ አዳም መና፣ ዐቅልከ ወሐንገልከ እንዴ ኢልወዴከ ትርሕከ ሌጠ እንዴ አዕተመድከ ሸቄከ ምን ገብእ ፈኢደተ ዐባይ ተ። ሐቴ እበ ሸቅልከ ትትዐወት ወካልእመ ሄኒ፣ ምን ሰብ ተዐበርከ ምን ገብእ እግል ሰብ ሌጠ ተቃምት ወእግል ርሕከ ትበገስከ ምን ገብእ እለ እዴሀ ማንከ ወእንተ በስ ለፈኢደተ ዐባይ ተ እብል አነ በስ። እሎም መዋጥኒን እሎም፣ እምበላ እግል ኖሶም ለወድዎ ወራታት ዲብ ሸዐብመ ዐቢ ሀወኖት ካልቃም ሀለው። እግለ ኖሶም መናበረቶም ስዊራም ዲብ እንቱ፣ ፈድል መካስብ አው እክል እሊ እግል ንርከብ ምኑቱ ዲብ ለሐጭረ ወክድ እክል እሊ እግል ንክሰብ ቱ ወርሕነ እግል ነቅደር ቱ እንዴ ኢልብሎ፣ ሰልፍ ለክድመት እግል ሸዐብ ሰበት ገብአት፣ ለነስእዎ መምተለካት አውመ ለልዛበዎ ሐሬጭ እብ ዐውል ቃሊመ ምንመ ልዛበዎ ለመስከቦም ሑድ ቱ። እሊ መክሰብ እሊ ሄኒ ለሕዴሁ እንዴ ልትርኤ፣ ለሀመ ሸይ ሐቴ ሀወኖት ዲበ ሱግ ዶር ወዱ ሰበት ሀለው፣ ካልአይትመ ሄኒ እግለ ኖሶም ሸቁል ሸቁ ሰበት ሀለው፣ ገሌ ምና እብ ሸዐብ ተሕሚደት ራክባም እቱ ለሀለው ወቃይ ቱ። እሎም ቶም ሄኒ ፈድላ ውሕደቶም ዮመቴ ምን ዴኖም እንዴ ትባልሐው ወዴኖም እንዴ ፈደው፣ እትሊ ወክድ እሊ ዲብ መናበረት ኖሶም ቃንጻም ሀለው። አነ ዲብ እሊ ሕነ ነአነብት ህሌነ ለፍርም ማሻአላህ ተባረክ ለዶል ለህይ ሕነ ቆግ ነቅደራቱ ወበአ ገበይ እግል ነአንብት ወሚ እግል ንሽቄቱ ወቆግ ንእደትን እምብል አንባትና። ላኪን ሕነ ማሻአላህ ተባረክ መሐበር ለዶል ለህይ ንየት ሰኔት እበ ሰበት እቶም ወዲ ቀሺ ወአብርሃም አንበተው ምኖ ዚንጎ እበ አንበትነ ለፍርም። ዚንጎ እበ አንበትነ። ዚንጎ እንደ ወደው ኦሮ እንጅኒር ዐለ ምስሎም፣ ምስታ እንጅኒር ምስሎም ዚንጎ አንበትና። ወእብ ዚንጎ እንሻቂ ማሻአላህ ተባረከላ። ለዶል ለህይ እለ ቤት መድረሰት ናይ ሐዳሪት ቤት ትምህርት ቦርዲን ለትትበህል ህታት መስነ ዐለት። እበ አንበትነ ሕነ። ሕነ ወተ ምስል እንሻቂ ወምስል እንመድ እሊ አስክለ አልፍ፣ እሊ አስክለ አልፍ ወከም ትልጸና፣ አስክለ አልፍ ወሐቴት መስለኒ። አይ፣ አስክለ አልፍ ወሐቴት፣ ሸር ሐቴ። ሐቆሁ፣ እቶም መድረሰት ሰበት ሸቅለ ፈሓ ወዐባ፣ ናዮም ፍርም እግል ሊደው፣ ዲበ ሐስበው፣ ዲበ ናዮም እግል ኒዴ፣ ናይና ኒዴ ቤለው ወናዮም ወደው። ጠብዓን። ሕነ ለዶል ህይ ነአነብት ህሌና ናይ ሐሬጭ ናይ ሕኩመት ቱ ናይ ተህይበና ዐለት። ሕኩመት 300 ኩንታል ተህይበና ዐለት ሸህር። 300 ኩንታል፣ ሰለስ ዐረብየት እነሳ። ወበን እንሸቅ፣ አልሐምዱሊላህ፣ ሕነ ምስል ቦርዲና፣ ምስል እለ ለሸቄነ፣ ወሕነ ሌላ ሸቄነ፣ ለግድመ ዐለት ሀደፍ ናይና። ሕነ ሀደፍ ናይና እለ መአሰሰት እለ ቆሆ ናያ ዴን እንደ ፈዴነ። ናያ ዴን እንደ ፈዴነ ከእዴነ ትተርፍ። እዴነ ዶል ተርፈት ምን ገብእ ሕነ አልሐምዱሊላህ። ለዶል ህይ ምን እንሰፍረ ምን እንጸግብ ሕነ ለፍርም ምን ማል ናይ ሕኩመት ባልሐነ ምን ገብእ ሕነ ናጻ እንገብእ ቱ ለፍክር ለናይነ ለዐለ። ወይ ነፈር ጀብሀት ሸዕብየት ሚ ትብል ኢትትሐለል ትብል። ኢትትሐለል ተ ለሽቅል ናይነ ኢኮን፣ እብ ሔለት ኢኮን ለሽቅል ለዐለ። ኢትትሐለል እለ ፍርም የኒ ስሜታ እሊ ቤት እሊ ፍርም ፍረ፣ እሊ ፍረ ቃልሲታ። ፍረ ንዳል ተ፣ አይወ። ፍረ ንዳል ተ ስሜት ናየ ወሕናመ ይህን እበ ትትቃደረነ ለዶል ህይ እብ ኢትሕመቅ ምን ለህይ ከም ለህይ እንብል ወእግል ሕድ እንሳሜሕ። ማሻአላህ ተባረከላህ ለዴነ ፈዴነ አልሐምዱሊላህ። ዮም ክልተ ለመሕበር ለወደዩ እነ ከመ ትትበህል ዐለት፣ የምክን ስንክልና ከመ ልትበላለት የምክን 10 ነፈር ህና ወስንክልና ክቡድ ቱ፣ ገሬ ዕኑ ስዉር ቱ፣ ገሬ በራረይ ቱ፣ ገላ አዳም መረ ጥጉም ቱ። ከመስል የምክን አዜ ህቶም እሊ ሰብ እሊ የምክን ደርዓት ኢቃድሮ፣ ሽቁል ጠሊም ኢቃድሮ፣ ኢለዐርጎ ወኢትከሩ ነበለ ሕኩመትና ለትካል ከሬተና። ለትካል ለትከሬና ህሌት ሕና ሄኒ የምክን ምስል አዳምና እግል ንትሐሰብ አው የምክን እግል ንንበር ወእግል ነአንብር እበ ቀድራትና ማሻአላህ ትባረከላ ሸጌና ክመ ትትበላለት ወዴና ፈዴና ወዮም ዲብ ብሕታይ ዲብ አርወሐትና ታርፈት ህሌ። ከሚት ክመ ትትበል የምክን ለዎሮ፣ አይዋ፣ እትዐወት ቤለ ምን ገብእ፣ ኩሉ ከብዱ ሸጋ ምን ገብእ፣ ልትዐወት። ለምሽክለት ሚ ተ፣ ሔረቻ ደዓፋት ወኒ ገብእ፣ ለዎሮ ሽውያ ማዕንያት ቡ ምን ገብእ፣ ከመ እተ ንዳል ለሓለፍናሁ፣ እሊ የምክን እንተ ሕለፍ፣ የምክን እንተ ለህይ ከመ ለቀደመ ለህይ ከመ ዴር እተ ንዳል ንበላለ ለሸቁል፣ እሊመ ምነ ንዳል ምስለ ስንክልና ተሐት ኢኮኒ። ወሽቁል ክቡድ ቱ፣ ወሽቁል ከረበት ቱ፣ ወሽቁል እርድ ሕፉን ወናይ ፍሩም መረ ፈዳብ ቱ፣ ናይ የምክን ናይ ሔለት ወናይ ጉልበት ቱ። ላኪን ምስል ሕነ አርወሐትና ኢቃወምነ፣ ምስል ስንክልናና፣ ምስል ሐፋነት እርድ፣ ምስል ጠገምና፣ ኩሉ ቀድረትና ዴንና እግል ንፍዴ፣ አርወሐትና እግል ነአንብር፣ ወእግል ሰምነ እግል ንግባእ፣ ኩሉ ሔለትና ሸጌና ወዴና ፈዴና፣ ወዮም አርወሐትና የምክን ታርፈት ህሌ። ወምስል አዳምና የምክን ሕሱባም ህሌነ። እሎም ምስኩናም እሎም ምን እሊ ወራታት እሊ አስተብደው፣ አብያቶም ወደው፣ ገሌ ጀኒቶም አድረሰው ወርሖም ቀድረው። ምስል ሐቴ እዴ እንዴ ገብአከ፣ ለሸቃላይ አው ምን በረ ለተማጽኦ ባልዓ፣ ኖስከ ምን ተአሸቅዮታ፣ ቀድር ገብአከ ምን ገብእ፣ እግለ ሕሙም ምን ትሰድዮ፣ ክምሰልሁመ፣ ክመ ፈድል አባይ እግል ለአፍግሮ ወድዎ ለዐለው ጅህድ፣ አዜመ ሐቆ ሕርየት ለአከ ቴለል አውመ ለአከ እስትዕማር መናበረት ሰበት ቱ፣ ድድ ለሓለፎ አባይ አው ድድ ለናደለው ንዳል፣ አዜመ ክመ ሕኩመት ኤሪትርያ ለትብሎ፣ ድድ ሕግላን እንዴ ናደለው፣ ኖሶም ወርሖም እግል ለቅድሮ ዋጅብ ቱ። አርሐብነ ምኑ። አወል ነአንብት ነህሌነ ለሸዐብ፣ ያኒ አንፋር ኦሮ ክልኦት ምነ ከደን ልብሎ፣ እሊ ሰባት አሊ ሰሚቱ፣ እላ ፍርምለ ትትከረ እግሎም ሱዱፍናቱ ዲባ ነአንብት ነህሌነ። ሱዱፍናቱ። ያኒ ሰባት አል እሎም ምሸ ጉበ ወምን ለአሰቦ ወምን ለናጅሖባ ልልብል ሀግግ ዐላ። አይዋ፣ ለወክድ እለ ዐላ። እተ ወክድ ለሀ ዐላ። ሐነ ላኪን፣ ያኒ ኦሮ ሸህር ወደ ቃሺ ልቡ ለሀባውነ እስታት ለዐላ፣ ያኒ ለሸቁል ለአትጋይስነ ዐላ፣ ወምኑ ለዐመልየት ናይ ጠባጥና ወሰኒ ግስነ። እተ ሰኒ እንገይስነ ላኪን እተ ውሕደት ሐቴ ተ። ውሕደት ሐከ አለብከ፣ ሐተ ቤትን እንተ በአጀኒትከ እንተ ሐከ እትፋቅ አለብከ፣ ፍርቱክ እንተ በህለት። ሕነ ላኪን አስክ እለ ዮም፣ ያኒ እብ በአስ ለወዴናሃ ወእብ ክላፍ ለወዴናሃ ለፋግራ ወለትበአሳ አልቡን። ወእበ መበገሲነ ለዐለ ልትፈከሮት ናሎ። እንደ ለአክር ላኪን ከም 20 ሰነት ወዴና። ዲብ እለ መዕናሃ ተአለይቲ ለልቦሎ መዓነ ዲቦ መዓና ለተአለይቲ ለምንነ በረ ሀለው፣ ያኒ ዮም ቤት አለቦም። ንሕነ የምክን ቤት ለቦም አብያት ሀላ፣ ሐቴ ለይዋዳ ሐቴ ቤት ብበሉት። ህቶም ዋድያም ኢኮ። 1000 ሪያል ምሰነ ነሰላል ዋድያም ኢኮ። እለ አልፎም በህሎን። ከልእዕትማድ ዐለ ነፍስ ሰኔት ተ። ያኒ እብ ኖስከ ለሸግያ፣ ለትናሳከ ለሸግያ ሰኔት ተ። መዕናሃ ለከስላን ኩል ወክድ መ ገብእ። ያኒ ፈቅራን ገብእ። ወፈቅራን ሚ ቱ? ያኒ ዐጅዳን ቱ። ወዐጅዳን ሚ ቱ? ያኒ ከሰል፣ ያኒ ምን ቲ? ማ ዐደም ሸቁል ሚ ቲ? ሐቆ ተሐረከ ወሸቄከ፣ አክር መዕናህ ለኢሸቄ ጃዌዕ ቱ። ወለጆዕ ምን ቲ? ሞት ለምን ቲ? አዜ እትለ ሱረት እለ፣ ሕነ ምነ ሽቁል ልብ እዴከ ለሸቄከ፣ አኮማነ ለወክድ ለእሊ ፍክረት እለ ሀምጠት፣ ከእሊ ፍክር እለ ሀምጠት፣ ፍክር ሰሊም እንተ ሀምጠቱ። ለናጅሐ ናጅሐ፣ ወለኢናጅሐመ ህዬ ረአው። ወለሓለት ለትዋጣ ትዋጣ በህለቱ፣ ወለናጅሐ አስክ እዴ ረበ እስምኑ ለሀሎ ሀለው። ብድሓት ዐላ ተውክድ ለሀን ምን ማ ሐባር ለአመታታተ ፍርም፣ ከቢዳ ቃቢ አፍዐበት ለአመተት፣ ከቢ ሐጋት ለአመተት፣ ከቢ መለብሰ ለአመተት፣ ዲብ አፍዐበት ለእለ ምን ልቡላ፣ ለባርዕድ ለአመተት፣ ዐዲ ክሬዳን ለአመተት፣ ብድሓት ዐላ። እትሊ አባና ተውገድ ለለ አመትና። አዜ ሕና እትሊ ወክድ ለእለ ህሌናሃ፣ ያኒ ውላድና ዐባቡ ወኦሮክ መዕናህ ቤት ለወደ ሀላ፣ እሊ ክምሰሌነ ለዐለ ላኪን እለ ኢሀለውኒ። በስ መጣበሪን ናይ ምን ገብና እለ ምስልና እናስ ለዐና። ሕና ምክን 2013 14 ምነ ትገብእ። እተ በርናምጅ ርሕካ ቀደርትና መጠጥ ዓመት ተዘባ ብረን በሉት። ከዲ እለ ሕምኩም አዳን ካድመትናታ ወጠረፈት በጥናታ። ወኦሮካ እግልነ ለጋብአታ የምክን ግባ ስምኑ ለቀዳምም ጋበት ይኩን። መሓበር መትከምካም ፋኢደተ ዐባይ ተ። በደል ምን ብዕድ ትትጻበር ኖስከ እበ ለረከብከ እንዴ ሸቄከ ትነብር ወዕያልከ ተነብር። ምን ዲቡ ትከምከምኮ ተማም ማሻለ ተማም። አጀኒትና አብለዐነ፣ አልበስነ፣ አድረስነ፣ አጀኒትና ትዋዝዐ ዎሮት ከአካነቱ ጻበጥላ፣ ወአልሐምድልላሂ ነስክ እለ አዜ እንበሌዕ ወእንሰቴ ወእንልብስ ህሌነ። እትሊ ሰርገል እሊ እግል አብጽሖም ለቀድረ ምስጢር ሀለ ምን ገብእ ውሕደት ሌጣ ቱ። እሎም ምስኩናም እሎም አድሕድ ኢለአቃምቶ፣ ፍላን ሐማ፣ ፍላን ሳፈራ፣ ዮም ከሰርነ፣ ሐሬጭ ቀለትነ እንዴ ኢልብሎ፣ እበ ለህሌት እግል ሸዐቦም ዲብ ለአትመጣውሮ ወሱግ ዲብ ለሀውኖ ምነ አድሕድ ንስዴ ክማ ፍላን ፈድል ሕርየት እንተ አስተሽህድ አነ እግል እትረፍ፣ እንተ ዕቀብ ወአነ እግል እትፈረር ልትበህሎ ለዐለው፣ አዜመ እለ ሰቅራት እለ እንዴ ጸብጠው ለአተላለ ህለው። እሊ ሰበት ገብአቱ፣ ዲብ ሰርገል ወዐውቴ ባጽሐም ለህለው። ከለ ዲብ ብዕዳት ምዴርያት ለህለው ምስኩናመ እለ መሰል እለ እግል ልትለወ ህለ እግሎም። ለምስጢር ለኦሮ ዲብ ሽቁል ሕበር ሰርገል ወዐውቴ እግል ልርከብ ገብአ ምን ገብእ፣ ውሕደት ክምሰልቱ እግል ነአምር ሀለ እግልና። አይወ፣ ናይለ ሸዐብ በደ ካልቃ እግል ነበል እንቀድር። እትለ አካን የምክን ምለ ትካን አልፍ ፍሩም ህሌት ለቦኒ። ሐቴ ቀደምለ የምክን መአሰሰት ግለ ቦርዲን ጋት፣ ከቦርዲን መአሳስ ጋት እላ አስክ ፍርማም ለሀመጦ ከሸጌና፣ ምንም ከመራሕል 3 ሰነት ወ4 ሰነት የምክን ሸጌት። መንበቲ ጋት እግለ ሸዐብ ከማን ምን ክል አካን የምክን ለሰማን ደዋዬሕ፣ እተ አካን የምክን ጋሻ መጢ፣ እግል ሰሩፍ መጢ፣ አይ ሓጀት ትካል ዐቢ አው ስሜት ዐቢ ወሐበን ዐቢ ተ እግለ ሸዐብ። ዐድ የምክን እበ ልትሐበን ሕክምና ልግባእ፣ ጋሻይ ልግባእ፣ መናሰበት ልግባእ፣ ጋሻት ትትከበት፣ ብዶሕ ሸጌት ወብዶሕ ሐበን ተ ትላል። እግልሚ አይ ወክድ የምክን ሱግ ዐቆ ፍሩም አለቡ ዲብ መአሰሳት አቅረቡ ኢነፌ፣ ከዲብ እለ የምክን ምስለ ሪፍ ወምስለ ሪም ለሀላ ብዶሕ ሐበን እስተዕምረ ወብዶሕ አገልገለት እግል እቀድር አነ። ሐረ ምስለ ደ ህለሌት እና አነ ምስለ ሪም እሉ ሽውየ የምክን ጠገም የምክን ለሓጃት ሐቆ ተአክድ ትላካን የምክን አስመረ የምክን ወለት ገብእ ሓጀት ምን ለነረፍዐካ ክብድት የምክን ኬን ገት ትገይስ እባ ወሐተ ዶል ነፈር የምክን ቀድረት ለቡ ምን ኬን ነመጣካ ተረከ ልምጣካ ሽውየ ሐተ ተጣግመና ኮ ተቤታት ማሻአላህ ወተባረከላህ። ከም እንሸገ ህሌነ ከም ሳምና፣ ማሻአላህ፣ ኖሱ ከመ መዲነት እግል ምን ለሓጀት መህለ መለከ ለኦሮ ከመ ትትበህል ለዐለ። ለኦሮ ኩሉ ልቡ ሸገ ምን ገብእ፣ ምን ልብል ዐለ መሰል ሸዕብየት ዐስከሪ ሐዋን ይሀላ፣ እምበል ወሱል ሐዋን ልብል ዐለ። ከከመ ትትበህል ዐለት፣ እብ ኩሉም ልቦም ለሕኩመት ወመሕበር እትለ አካን የምክን ለዶል ለህም ሸርሀም ዐለ፣ እትለ አካን ተክለወነ ወአብሽርኩም ቤለውነ ወሸህር ወለሸህሬን ከለው ገውነ ወአረውነ ወሰጃውነ። ሕናመ ሄኒ የምክን ኢንሕመቅ፣ ሐተ እግል አርወሐትና፣ ሐተ እግል ሸዐብና፣ እሊ መስ ንዳል ቱ፣ ምን ንዳል ልትፈሌ ኢኮኒ። ወለ መናበሮ ልግበእ ኢኮን፣ ምስለ ስንክልና፣ ምስለ ሐፋነት ተሪድ፣ ምስለ ሐፋነት ሽቁል፣ እብ ኩሉ ልመሸጌና። ማሻአላህ ወተዓወትና ወስክ ለትሐመል ህሌና፣ ማሻአላህ ተባረከላህ። ወለድና ወተለድና ዮም እለ ሐር የምክን አጀኒትናመ እግል ልትጣጠቅ ቀድር፣ አትለ ፋኢደት ለህሌ። እግል ምን ተ ለኦሮ አወራስከ ምን ገብእ፣ ሰኒቱ ለአሰር አወራስከ ምን ገብእ። ክል ስቤት የምክን እለ ቀዳም ለሐለፍከ የምክን እሊ ንሬከ ከሸጌከ ምን ገብእ። ለአዳም ሄኒ ሚት ወላ ክል አዳም የምክን ቤዕ ወዕሽረ ዲበ ነገብአከ ከዮም ፋኢደትከ ትግደ ሐለፍካኒ። እግል ምን ሸቁል አይ ወክድ ለመለሀይከ ጠባጥከሁ ምን ገብእ፣ ሐቀፍከሁ ምን ገብእ፣ አዳም ሐቴ ይግብር ብላ ጫብያም ሐቴ ይከልቀዩኒ። ወሬ የምክን ቀድረቱ ሽወት ገብእ፣ ኦሮ ሰኒ ሸገ ገብእ፣ ኦሮ ደዒፍ ገብእ፣ ላኪን ለመለሀይከ ምስለ ቀድረትከ፣ ምስለ እኪት ለተ ንዳል ለሓለፈዩ መሰልከ፣ እበ ቀድረቱ አይወ ትታለዩ ወሸገ ጎሪ፣ የምክን ክነ ወደ፣ የምክን አይ አነ ለኬትኮ ኢደ፣ አው አነ ለሸጌኮ ኢሸገ ኢልብልኒ። እግልሚ እላመ ለሐልፈ ንደከርከ፣ ለሐልፈ ለገበ ለአላ፣ እሊመ ንዳል ሰበት ገብእ ለሖከ ወረገል ትሕቀፉ ወትጃምሉ ወትስገ ጎሩ ወግል ትርፍዑ ወለሰኔት። ሕነ ብዳል ዐባይ ብብናት ትላካን ዋሒደት ብነ። አህም ሸይ ዋሒደት። ዋሒደት ሰበት ህሌት፣ ዋሒደት ብነ ማሻአላህ ተባረከ እግል ሕድ ሽቁል ልግባእ፣ አይ ሓጀት ሕድ እንጃምል፣ ሂጋነ ሐቴ፣ አይ ሓጀትና ለትናፌዕ፣ ሐረ ሽቁል ኩሉ ሚቱ፣ ለዋሒደት ተ ኩለ ለትናፌዕ። እግል ሕድ ኢነህይብ፣ እግል ሕድ ኢንሸጌ፣ እግል ሕድ ኢንወሬጥ። ለሀመ ሸእ ስክለ ዮም ለአትሐተነ ብዶ የምክን አይወ እግል ልግባእ ቀድር። አዳም ዋሒደት የምክን ሐቆ ይህሌት ብላሽ። ሽፍርካመ የምክን አጀንዴትከ ምስሉ የምክን መስሊትከ የምክን ተክተልፍ ቀድር። 10 ነፈር የምክን ምን ክል አካን የምክን ንርከብ ኢኮን። ላኪን ሕነ ለቀዳም ለልሓልፈ ነትደከርና። ከአስክ እለ ዮም ለአስክ እለ ለህሌነ እባ ለህሌት ድና ማሻአላህ ተባረከላህ ዋሒደት ብነ። አህም ሸይ ህነ ሽቁል ሚቱ ዋሒደት ሐቆ አለብከ ዲቡ ኢሸግዩኒ። ከፋይደት ለዐባይ እለ ህሌት እና ወሹክረን ንብል ወባረከላሁ ፊኩም። አዜ አልሐምዱሊላህ ሕነ ዴና ፈዴና ወለፍሩም ሐቆ ዴና ፈዴና ሕነ ወመሓበር ህዬነ አስክ ዮም፣ መሓበርመ አስክ ዮም ታርፈት ምንእነ፣ ባረከላህ ፊሁም። እብ ናይ ዞባ ዐንሰበ ምን ገብእ፣ ዶል እትለ መጽኡነ፣ ናይ አስመረ እንደ ንሶም ክልኢቶም ምስል መጽኦ፣ ወእትለ ልርኡነ፣ ወቀሃለ ሽቀልኩም ወምን ናቅሰት ምንኩም ህሌት ወቀሃ ህሌት ልብል። ወአልሐምዱሊላህ፣ ሕነ ክእነ ወክእነ ናቅስ ለሀላ፣ እለ ናቅሰት ህሌት። ወታም ለሀላ፣ አልሐምዱሊላህ፣ እንሸቄ ህሌነ በቀድረትነ ገብአት። እምብሎም ወብለ መጽኡነ፣ ወልርኡነ ወለቀብሎ ባረከላህ ፊሆም፣ ሐተ ግሱራ ቢኮ። ምን ናይ ዴን ናዮም ምኑ ላኪን አዜ ሕነ አልሐምዱሊላህ ዴን ናዮም ምኑ ናጸ ገአነ። ሕነ አደለ ዮም ለንሸቀል ዮም ለሽቅል ሞተ ምን 2026 ወ25 ሐረ ንገብእ ሐቆ እለ አያም ለበስ ለምን እለ ናየ ኮሮና መጸት ወቀደም ኮሮና ዐለ ለሽቅል ሞተ። ለሽቅል ዶል ሞተ ሚ ገብአ? ለሽቅል ሐሪጭ ሐቴ ለሐሪጭ ለናይ ሕኩመት ዐለ እብ ሕኩመት ባጥረ። ጃድ እብ ሕኩመት ባጥረ። ሚ ገብአ ደ ሽቅልና? ኩሉ ዲበ ጃድ ወሐሪጭ እብሊ ናየ መሀረመት። ሕኩመት ኤረትርያ እባ ትትቀደራታ ኩሉ ትወዴ ህሌት። እብ ፍንቱይ ምስኩናም ምን መትጸብረት እግል ለአበሩ እንዴ ቤለት ርሖም እግል ልቅደሮ ለትፈናተ ወራታት ሀበት። እሊ ወራታት እሊ ምስኩናም ዲብ ፍዕል ተርጀሞ ረኤነ ምን ገብእ ላኪን ሑዳም ቶም ለተርጀመዎ። እሎም መዋጥኒን እሎም ሄኒ ዲብ ምዴርየት ለአስማጥ ለህለው በህለቱ፣ ሐተ እንደ ገብአው አውመ ምስል ሰበት ሸቀውቱ እሊ ፈድል እሊ ራክባም ለህለው። እሊ ሰበት ገብአ፣ ኩና ዲብ ብዕድ ምዴርያት ለህሌና እለ ገበይ እላ እግል ንትለ ለስትህል። ለንዳል አዜመ ክቡድ ቱ። እብ ፍንቱይ ዕዳይከ እንደ ፈዴከ ገጽ ቀደም እሳደርከ ምን ገብእ፣ ሕኩመት ዝያድ ሰደይት ተህይበከ እንዲኮኒ ይጠልብ ምንካኒ። ላኪን፣ ንሳዕ ሕኩመት እግል ትስዴኒቱ እንዴ ቤልካ፣ ከምስለ ምስክናከ ለብካቱ ገጽ ሐር ወለ ብካቱ አብዴከ ምን ገብእ፣ ላመ ሰደይት ለሀለ በክት መራ ጸቢብ ቱ። ሰበት እሊ፣ ሽቁል ሕበር፣ ወሕደት ሕበር፣ ገጽ ቀደም ለልአብር ሰበት ቱ፣ ኩና ሸዐብ አው መዋጥኒን እብ ዓመት፣ እብ ፍንቲት ሄኒ ምስኩናም፣ ሐቴ እደ እንዴ ገብአነ፣ እግለ ክሉቅ እነ ለሀለ በክት እብ ዋጅብ እግል ልትናፈዕ ቡ ለአስትህለና። እግል ልርከብ ምን ቡ እግል ልሽቄ ቡ። ክምሰለ ትበላላ ሕነ እትለ ሐቆ መጽአናት እለ ስንኩላት ናይለ ዐድነ ተአለይቲ ሕነ ከማን። እተ ስንኩላት ከማን ተአለይቲ አብ ተሕት ሚኒስትሪ ዕዮ ሰብአዊ ድሕነት ለነብሮ ሕነ። አደ ክመ ለትበል ዐለት በዲር ቀደም እሊ ትካል ነፈር 1000 ሪያል ምን ሕኩመት ነስእ እብል ነብር ዐልነ። አዴመ አልሐምዱሊላህ እሊ ወዴነ። ዲብ እሊ ሐቆ መጽአነ ክመ ዐብደለ ልብል ዐለ ማሻአላህ ወተባረከላህ ሸዐብ ኖሰ ውላድነ ወመሓበርነ እንዴ ቤለው ክምቡታምናት ምሰነ ማ ሐሊብ ተባቴ። ካልእ ለእዳረት ኖሰ ምን ንኡስ ዞባ እንዴ አንበትከ ዲብ ናይ ደዋይሕ፣ ደዋይሕታት ለሀለው ኩሎም ምስናቶም ማሻአላህ። እምበል ተዐወቶ ሐር በሎ ልብል አለብናኒ። ኩሎም ለመጽአ ምን መጽእ ሕነ ምን 2000 ቀደም 2000 አንባትነ እምበ 2099 ምነ ለአንበትነ ለአመጣናነ አመሓደርት ማሻአላህ ዶል ከወሮ ልትቃየር። ለመጣ ጀዲድ መሓበር ስንኩላን መሓበርና ልብለከ ዲብና ልትጸገ። ወሕናመ ዲቦም ንትጸገ ማሻአላህ። እግልሚ ምሕዳር ምን ገብእ አይ ሓጀት ምን አቅሰት ምንክም ልብሉነ መጽኡነ እትለ። ምን ተአትሐዴክም ህሌት? ናይ ንኡስ ዞባ ምን ገብእ፣ ናይ ደዋይሕ ምን ገብእመ፣ ናይ ደዋይሕ በዲር ለዐለው ክምሰለ ወአዴመ ለመጽአው ለሀለው ክምሰልሃቱ። ማ ህሌት፣ ምትናቀስ ምንኩም፣ ሚ ተ ወሚ ለምትጸግመኩም ልብሉነ። ጸገም ናይለ ክእነ ሀለ። በዲር አያመ ሐሪጭ ዐለ፣ ጸገም ክእነ ሐሪጭ ሀለ፣ ክእነ ዝያድ ሀለ፣ ክእነ ዶል እምብሉ። ተቅሪር ናይነ ነስኦ እት ሕኩመት ለሓልፈ ዐሉ። ዮም ላኪን እሊ ሲያሰት እብ ዶሉ ሐቴ ከእብ ዶለት መጽእ፣ እሊመ እግል ልምጸእ ቱ እንሻአላህ እሊ ተሓልፍ። ሰበት ገብአ፣ እሊመ እዴ እብ ዶሉ መጽአ ከሌ ገብአ ኢኮን፣ ሕነ ምን አነ ለገሰረወ ሸዐብ ምን ገብእ፣ እዳረት ምን ገብእ፣ ደዋይሕ ልግበእ፣ ንኡስ ዞባ ምን ገብእ፣ ኩለ ምስናት ሀለ። እዳራት ሀለው፣ ናይ ሕኩመት እትለ ሀለው መአሰሳት ስለያ ልግበእ፣ ህዝባዊ ሰራይ ልግበእ፣ ናይ አምን ምን ገብእ፣ እሎም ማሻአላህ ተባረከ እሎም ሰነ ባጥሮ። ዲብለ ለዶል ሽወየ ሕልፍ ቤሎ። እሎም የኒ ኩሉ ሕነ ህቶም ሐቴ ክም ሕነ እግል ትትአመር በላ።